ဒီကနေ့သာသနာ့နေ့2564နေ့မြန်မာတက္ကသိုလ်1382ခုနှစ်ခရစ်နှစ်7/17/2020တောက်ကြနေ့ရန်ကုန်တိုင်းတကုံမြို့တောင်ပိုင်းမြို့နေ့အမှတ်104ရပ်ကွက်ရှူဝဝင်းကျောင်းမဂ္ဂဥပဒနာဓမ္မရိပ်သာရေးအတွင်းသတင်းသုံးတော်မူကြကုန်သောဘုရားအမှုပြုသောတန်ခါတော်အရှင်သူမြတ်တို့၏သီလကုံတမာတိကုံပညာကုံတို့ကိုအာယုံပြု၍မိမိတို့တတ်ဆွမ်းသည်များဆွမ်းခဲဝဲဘောဇင်နှင့်တကွလူဝဲပစ္စည်းအသီးသီးတို့ကိုစက္ကတ်လူတန်းပူဇော်ကြသည်အလှရှင်အလှမမိသားစုပေါင်းတော်ကောင်းများကတော့ဝေလွန်နေဆာလွန်လေခဲ့သောဆယ်လခန့်ကဝေလွန်နေဆာရောက်ခဲ့သောအနန္တဂိုင်းဝင်ကျေးဇူးရှင်မိခင်ကြီးတော်ထွေးကြီးအားအထူးရည်စူ၍အယုံစွန်းနေစွန်းအတွဲစက္ကလူတန်းပူဇော်ခြင်းဓမ္မပူဇာအလူတော်ငွေ9000ကျပ်နှင့်အယုံစွန်းနေစွန်းကျက်စီတမင်းတို့ကိုမိမိတို့ကိုယ်တိုင်စီရင်ပြီးတော့စက္ကလူတန်းခြင်းအလူဓာယကကိုထုံအောင်ကျော်အလူဓာယကမှမတ္တထာဦးအလူဓာယကကိုထင်းလင်းအောင်အလူဓာယကမှမဆိုင်လာမြင်မိသားစုပေါင်းတော်ကောင်းဤမှအယုံစွန်းနေစွန်းနဲ့ဓမ္မပူဇာကုသိုလ်တို့ကိုပြုလုပ်ရညာတာဖြစ်ပါလေ။နောက်ထပ်ထမှန်ပြီးတော့အလူတိုင်းကကုထုံအောင်ကျော်တို့မိသားစုပေါင်းတော်ကောင်းမြတ်မှနောကမလူတော်ငွေ1000ကျပ်။နောက်စီးပရိဒါဖြင့်တွင်အလူတိုင်းကကုထင်းလင်းအောင်အလူတိုင်းကမှမစိန်လာမြင်မိသားစုပေါင်းတော်ကောင်းမြတ်မှ2000ကျပ်စက္ကတ်လူရန်ခြင်းနှင့်ចောင်းတိုက်တန်ဃာတော်အရှင်သူမြတ်တို့အားလည်းပဲနဝကံမှာစက္ကန့်လူတန်းပူဇော်ကြတယ်အလှရှင်လူမမိသားစုတွေဖြစ်ကြပါတယ်ယနေ့အလှရှင်တွေဟာ73ရက်နေ့တိုင်း73ရက်နေ့တိုင်းမိခင်ကြီးကိုကျေးဇူးဆက်တော်အပြင်အမြဲထာဝရလူတန်းနေကြတယ်ထာဝရကုသိုလ်ရှင်တွေဖြစ်ကြပါတယ်အဲတော့ထာဝရကုသိုလ်ရှင်တွေမိမိတို့တက်ဆွမ်းသမျှလူတန်းနဲ့ထာဝရကုသိုလ်နဲ့ပတ်သက်ပြီးတော့ဒီကနေ့အတူတူချင်းရင်အနုမောဒနာလေးဟောပြပေးရမယ်ဆိုရင်အသက်ရှိကြောင်းတရားတော်လို့ဒီလိုလေးမှတ်သားထားလိုက်ပါအသက်ရှိကြောင်းဆိုတဲ့ဒီတရားလေးကိုပြန်လည်ပြီးတော့ကျေးဇူးပြုပေးပါမယ်ဘုရားဘာသာဝင်ပရောစင်ကြီးဆိုတာကတော့မိမိတို့ရရှိထားတဲ့ဘဝဟာဘုရားဘာသာတွေပဲဖြစ်စီကျန်တဲ့ဘာသာတွေပဲဖြစ်စီအားလုံးကတော့ဟူခြင်းဆင်းရဲနာခြင်းဆင်းရဲတည်ခြင်းဆင်းရဲတွေကြုံရရမှာပဲဘယ်သူမှရှောင်လို့တော့မရနိုင်ပါဘူးအေးဒါပေမဲ့လို့မိမိတို့ကကုသိုလ်ကောင်းမှုတွေပြုလုပ်ထားတဲ့ဆိုရင်ကုသိုလ်ကောင်းမှုကြောင့်မိမိတို့ဒီမိမိတို့ဘဝဟာမပျက်စီးတင်မဲနဲ့မပျက်စီးဘူးမတည်တင်မဲနဲ့မတည်ဘူးအန္တရာယ်ကင်းနေရန်ဆွေရှင်းနေအားလုံးကတော့အတမျိုးတွေကြီးပဲဆိုတော့တည်ကြမှာပဲဒါပေမဲ့လို့မတည်တင်မဲနဲ့မတည်အောင်မဖြစ်တင်မဲနဲ့မဖြစ်အောင်ကုသိုလ်ကောင်းမှုနဲ့မိမိဘဝကိုစောင့်ရှောက်ရမယ်။အဲဒီလိုကုသိုလ်ကောင်းမှုနဲ့စောင့်ရှောက်ရမှာဖြစ်သည့်အတွက်ကြောင့်ဒီကနေ့အလှရှင်အလှမမိသားစုတွေကမိခင်ကြီးတော်ထွေးကြီးကိုအကြောင်းပြုပြီးတော့လာစဉ်လာစဉ်ကိုကိုတိုင်းချက်ပြုတ်စီမံပြီးတော့အာရပါရလူတန်းပူဇော်ကြတယ်73ရဲ့နေ့တိုင်းထာဝရကုသိုလ်ရှင်တွေဖြစ်တယ်။အဲ့ဒီပြုလုပ်တဲ့ကုသိုလ်ကိုအာစိဏကံကုသိုလ်လို့ခေါ်တာပေါ့။အဲ့ဒီအာစိဏကံကုသိုလ်ဆိုတာအမြဲမပြတ်လှဆင်လှဆင်ပြုလုပ်တဲ့ကုသိုလ်အဲ့ဒီအာစိဏကံကုသိုလ်ဟာမိမိတို့ပြုလုပ်တဲ့အချိန်ခါမှာတည်းမဟုတ်ဘဲအာယုံပြူတိုင်းတတိယတိုင်းကုသိုလ်ကြီးရနေကြတာဖြစ်တယ်။အခုလိုအာယုံပြူတိုင်းတတိယတိုင်းကုသိုလ်ရရကနေပြီးတော့အခုလိုအသက်ရှင်နေတဲ့ဘဝကျန်းမာနေတဲ့ဘဝမှာတရိယတလို့ကျန်းမာရေးမကောင်းတဲ့အချိန်ခါမှလည်းတရိယရမယ်။နောက်ဆုံးဘယ်ထိတရိယရမလဲဆိုရင်ဒီပေါ့ဒီဝရောက်တဲ့အထိထို့အမြဲမပြတ်ရှုဝဝင်းကြောင်းတိုက်ကြီးမှာအခက်ခဲတွေဖြစ်နေတဲ့အချိန်တကမ္ဘာလုံးကံယောဂါကြီးကြားရောက်နေတဲ့အချိန်မှာထို့အာရပါရကိုယ်တိုင်ချက်ကိုယ်တိုင်လူကိုယ်တိုင်စီရင်ပြီးတော့စိတ်တိုင်းညလှူခဲ့တဲ့ကုသိုလ်တွေရှိတယ်တို့ဘာမှမဖြစ်တင်တာတွေဘာမှမဖြစ်ဘူးအဲ့တော့အခက်ခဲတွေဘာမှဖြစ်เสียမလို့ဘူးဆိုပြီးတော့ကိုယ်ကိုယ်ကိုယုံကြည်ပြီးတော့အဲ့ဒါလေးကို
Dibau dewa yau de ti teriya naik awan cuaca yang ni. Eri lu cuaca mesuhi ti asin gan kuduri ha tambah shalu mian ngai mau. Eri kudu kamu main ada si jau nama jau ni jibe shabare. Tapi me degi ada si ya nama jau kuduri degan ni biro. Tiu kita selangli dekune piu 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 mesuhi ada si jau ngaro. Jesus si jau ahau biu biu. Bensin Atta Dila Piusin Deshi Jongsu Gomu Chau In Akwen Kai Piulai Tawasin Jesus Si Jong Ahong Biu Bien Bensin Atta Dila Piusin Deshi Jongsu Gomu Chau In Akwen Kai Piulai Tawasin Adeshi Jinyare Nagaragamari Adwe Patama Uzo Biu Yame Kudoga ยิ่งสิสิจังสุดที่ใดยิ่งสิลูกอะไรดีรู้เสียรพยานยิ่งก็รอยิ่งเนี่ยสิจังเอาหงิวเบียนดีรู้เสียรพยานยิ่งก็รอแต่สิจังยิ่งลูกบีอะไรสิลูกเรื่องสุราแต่สิจังไม่เอร่าก็รอดีรู้เสียรพยานยิ่งไม่สิท่านะแต่เกลี้ยงยิ่งไล่ดีรู้เสียรพยานยิ่ง แต่ดอกเสียเสียจะวิ่งไปลูกคุ้มใจที่ดองดองมีเว่ถ้าเกิดกูเสียรพยานยี่ก็ล่องล่องหัวใจมาระแต่เสียเสียจะวิ่งไปลูกเสียรพยานยี่ถ้าเกิดกูดองดองมีลูกพี่ว่าดองมาลงล่องล่องหัวใจมาระพาเลสุนเอร่าตุยลูเรจูเว่สักครั้งดองเดดองลงยี่ดีกูลูเรนี่ละเอรียี่ลูเรเนี่ยจูจีจูรีเว่ลูกอุ้งอารมณ์ยงจีเร เอ้อยี่ลูระฮาเลเวอเดชีเจ้าเมย์ยี่สิบลูระอาตุรุเวอเดชีเจ้าเมย์สี่ลูระก็เลยอเดชีเจ้าเมย์มีมีรูดัสวันเดียร์สี่ด้วยยี่มันมีรูดลูระเนี่ยเอ้อสี่ด้วยยี่มันมีรูดลูระเนี่ยเร่สี่บริดาเวนด้วยยี่มันมีรูดลูระเนี่ยเร่สุระเอ้อเดชีเจ้ากูดูรีเวจังสารูเดนี่ยามามีมีรูดัสวันเดียร์เทวมีรูดลูระเนี่ยละเอ้อเดชีเจ้าเนี่ยเว อาหารผิวเบี้ยแต่ในส่วนเจ้าโอเจ้าห้องแล้วโอแล้วห้องผิวเบี้ยในส่วนอะไรก็รู้แต่สีเจ้าเมย์เป็นเส้นอัฐะเป็นเส้นสุรงาบาดีลาลีกูลงอย่างจูซายาเมย์แต่ในส่วนงาบาดีลาลีกูด้านลงอย่างจูซามีส่วนเอริงาบาดีลาฮะแต่สีเจ้าเมย์แต่ยังแต่ยังงาบาดีลาลีขันยูเจนต้องสาวดีนั่นมันเนี่ยต้องมันเนี่ยเราจะมาบอก เอริเนี่ยมันเนี่ยต้องมันเนี่ยกลีกูไม่มีรู้ว่างาบาดีลาเกลี่ยสองเที่ยงไปรู้ด้านในโซงาบาดีลาลงอ่างจูซายเอร่าอเดชีเจ้าที่เทมกัดด้านในเนี่ยสุยเชบาดีลาเรียกขันยูเจนต้องสาวดียาเรงาบาด้านในงาบาสาวดีเชบาด้านในเชบาสาวดีเอริดีลาเรียอเดชีเจ้ากูดูกำมือดีเบลุเอริดูน่าเลยทว่าบ่าวปีรู้ ที่โอเคกับวัดบ้านสุเรศเชื่อมไปยังเอริวัดบ้านสุเรศเชื่อมไปยังฮะดูยังไงเชื่อมไปยังยี่ดว่าสิ่งกูเรียนที่มีมาวัดบ้านสุเรศนั้นเนี่ยเป็นยังดว่าเดลล่าเลยโอเมลูทรีนยารันเนี่ยวัดบ้านนั้นมีสิ่งพวกกูมันมีอากงตับเจ็ดอะเอริลูอากงตับเจ็ดตัวเลยเวทีวัดบ้านสุเรศพวกกูฮะลุ่มยาวปีรอแต่ที่โอชูเมลูเดพวกกูยิบชิมยามเชื่อตัวดีเร เอริลูไทม์บีโอชูเมลูเดพวกกูพิมพ์ยานอเลเวถ้าเกิดว่าตาเลียนตัวก็เชื่อมเชื่อมเชื่อมเอสุยเส้นนั้นเนี่ยเบ้ไทม์บีมาโอชูคุยยามเอลูบีเรนเซียริกาฮอทาร์เร่ท้าบีเมลูอเดชีจังกุดูกามูรีเบลูโลยายังกามเลลูตั้งอารวาสินมีดีกูชาวท้าบีโรอากูดีกูดูกามูรีกูอดันไนซ์องจูซาบีโรบีโลเดชีลูเรนเนกูดูรี สี่ลูเรนเนกูดูรีเจ้าอัตเวลูเรนเนกูดูรีนาบาดีลาขันยูเจนโดนสาวดีเร่เชบาดีลาดีกูดันไหนเนค่ะขันยูเจนโดนสาวดีเร่เอริกูดูกำมือดีกูจูซาบีโรบีโรเดคามาวัดบ้านเมนีฮะไทม์ดีกูเส้นเนเนเบโอชูยามเอสุเรวัดบ้านเมนีฮะลีเซเนลีเนไทม์ไนท์ไทม์ดีกูโอชูตัวเร่อเดชีบีโรเจมาบีโรลีเซเนลีเนเราดองโอชูคุยยาตัวเร่ เอร่ากูดูยี่จูจีจูบเชดเอ้อเดชีจีกูดูมียามียาลูกยามเอ้อเดชีจีก้าวหน้ามียามียาลูกยามเอ้อกูดูพี่ว่าเมื่อสรุปเดนไนซ์ส่งสิ่งก้าวมวย
အတဏ္ဍိုင်ဆုံးစိတ်ကောင်းမွေးပြီးတော့ကုဒ္ဒဏ္ဍိုင်တော့ဘုရားရှိခိုးလိုက်ပရိစေလိုက်တရားမှန်လိုက်မေတ္တာလေးပို့လိုက်နေစိတ်ကောင်းနေဖြစ်နေတယ်အဲ့ဒီစိတ်ကောင်းနေဟာကုသိုလ်ကျမ်းမအောင်ထောက်ပံ့ပေးတာရှင်ဝဝင်းချောင်းတိုင်ကြီးမှာသွန်နေအမြဲတမ်းလာကမ္မကုသိုလ်ရအောင်မဟုတ်ဘူးစေပရိတာပင်ဤအတွက်လာလူမကုသိုလ်ရအောင်မဟုတ်ဘူးအိမ်မနေရင်ကုဒ္ဒဏ္ဍိုင်နဲ့က
ကိုယ်ကိုယ်နေတဲ့အချိန်ခါမှာယောဂါရှိတယ်ဆိုတဲ့စိတ်ကပြောင်းတယ်ယောဂါရှိတယ်ဆိုတဲ့စိတ်ကပြောင်းနေရင်ငါမကျမ်းမာဘူးဆိုတဲ့စိတ်ရှိရင်စိတ်ဆင်းရဲနေမှာအခုငါမကျမ်းမာဘူးဆိုတဲ့စိတ်ကပြောင်းနေတယ်ဆိုကြတဲ့စိတ်ကချမ်းသာသွားတာအဲ့ဒါကုသိုလ်ပြုလို့ဖြစ်ပါလေဒါကြောင့်ကုသိုလ်ကောင်းမှုကိုမိမိတို့တတ်ဆွမ်းသမျှပြုလို့ပြီးရတယ် ကိုယ်တတ်နိုင်တဲ့ကုသိုလ်လေးနဲ့နေရတယ်ကုသိုလ်စိတ်ကလေးနဲ့နေရတယ်အဲဒီလိုကုသိုလ်စိတ်ကလေးနဲ့ဒါနေမယ်ဆိုရင်အသက်ရှိမယ်အနာကင်းမယ်အဲ့ဒါကိုကောင်းကောင်းသတိထားရမယ်ဒါကြောင့်အိမ်မှာနေရင်တရားမှတ်တဲ့အလေးချင်းလေးလောရတယ်မေတ္တာပို့တဲ့အလေးချင်းလေးလောရတယ်ဖျားရှိခိုးတဲ့အလေးချင်းလေးလောရတယ်မေတ္တာတွေပို့မယ်အတတ်နိုင်ဆုံးကိုနာလဲတဲ့လောက်မေတ္တာတွေပို့မယ်ဆိုရင်လည်းပ
Nago meta pume sorane, meta zegri, mulaitane, kuyene, ejane, biroma dumiari, and noma ejana. Meta daga, batama uzo, ejamu, kanzara, gugurime. Gugurai ejamuri, kanza, biroma dumiari, and noma ejama. Taja meta bore kudu, miamia, bu, biare, era, adesia, and ame, ejambi, kinjang, guduribe. Erilu, sigli, chanda, oni, medari, boamia. Emiro Swan and Mia Dilagli can you gendon Saudi Kuduri Punira Erilu Kuduri Puni Meswe Era Adeshia Anamejan Kudu Kamuri Pilo Delu Kore Adeshi Nine Jamma Nine Chanda Nine Erilu Adeshi Jin Jamma Jin Chanda Jin Sura Kudu Ye Echube Kudu Lode Poguriha Adele She Nine Jamma Yirile Pugong Nine Lunale the Boba Pido Mimiru Daswandamia, Dana Kudurile Piluk Nanyabazi, Dila Kudurile Santin Nanyabazi, Pawana, Tamata, Pawana, Wimbatana, Pawana Lokore, Pawana Dea Alodi Hule, Chinjan Chugo, Boamia, Atok Nanya Yui, Mimiru Aloishi down that needed, Machana, Puchana, Neva and Chanda Ti, Lilim Yam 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 of you Nanyadi, O go to Bogum Yam Yam Shijabazi, Lu Sana Buyen. Abama dina mami meleo mabo medan tadando abamara the didiabsin. Tamba dita kuzi kunga piso nanya vazi gong the di.